This meeting is being སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་མཆོད་སྦྱིན་བགྱིས་པའི་ཚོགས་རྣམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། ཡ་དེ་ནི་ང་དང་དེ་བར་བི་ནང་དང་ཉི་མ་མང་པོ་ཞིག་ཞུ་མ་ཐུབ་པ་ནོག། དེ་ནི་དེ་རིང་ན་ཡང་ང་དང་ཡིན་སྤྱོད་འཇུག་གི་ག་ནི་ང་དང་བརྩོན་འགྲུས་སི་དེ་ནི་ལེའུའི་སྐོར་པོ་ཨ་ནི་འདི་ཞག་གི་མཚམས་སུ་ན་དེ་ནི་ཞུ་བྱ་སི་ཀོ་ཤིས་ཅོན་སྐྱོད་པ་དང་དེ་ནི་དེ་བར་བི་ན་ཡང་དུས་ཚོད་མང་པོ་ཐུབ་ཆ་མི་རག། དེ་ནི་ཀའོ་དུས་ཚོད་ཡོད་ཙ་ན་ཨན་ཙ་བིག་ཊེམ་པོ་མང་རིག་ལེན་ནས་བརྩོན་འགྲུས་སི་ལེའུ་དེ་ནི་ང་དང་ཚར་བཅུག་བྱ་སི་གི་ཚར་བྱ་སི་དེ་ནི་ཐབས་ཤེས་ཞུ་ཡིན། དེ་ནི་བརྩོན་འགྲུས་སི་ལེའུའི་སྟེང་ན་བསམ་གཏན་ནང་དང་ཤེས་རབ་ཀྱི་ལེའུ་དེ་ནི་ཡང་གཞན་མ་ཞིག་གི་ཞུ་བའི་ནང་ནི་སྟེང་ཞིག་ན་ཞུ་དགོས་ནང་ད་དེའོ་བསྟན་ཏེ་ཞུ་ཡིན། དེ་ནི་ད་ང་དང་དེ་ཞག་མཚམས་སུ། བདག་གིས་བཅོམ་ལྡན་མ་མཆོད་ཅིང་། དགའ་སྟོན་ཆེན་པོའི་སྡེ་མ་བྱིན། འོ་དེ་མཚམས་སུ་ན་ཡོད་དེ་ནོག། ད་དོན་དག་པོ་ང་དང་དེ་ནི་ལེའུ་བརྩོན་འགྲུས་སི་དེ་ནི་ལེའུ་དེ་ནི་བརྩོན་འགྲུས་སི་ལེའུའི་ནང་ནས་ད་བརྩོན་འགྲུས་སི་མི་མཐུན་ཕྱོགས་སྐོར་ང་དང་དེ་ཞག་ཞུ་ཚར་རེ། ད་བརྩོན་འགྲུས་སི་དེ་ནི་སྟོབས་སྐྱེད་ཅེས་ཡང་ན་བརྩོན་འགྲུས་ཡར་རྒྱས་ག་ཟུག་ག་ཆ་ནོག། བརྩོན་འགྲུས་ཡར་རྒྱས་ག་ཟུག་ག་བཏང་དགོས་ས་ནོག་ཟེར་ནས་དེ་ནི་དེ་སྐོར་པོ་ཡིན་ནོག། དེ་ནི་བརྩོན་འགྲུས་སྟོབས་སྐྱེད་པ་ལ་བརྩོན་འགྲུས་ནི་སྟོབས་ཤན་ཤུགས་ཤན་ཡར་རྒྱས་རྒྱལ་ལ་ཆ་ཆ་ལ་དེ་ནི་ཁོང་ང་ཡ་ཏོ་ཙོགས་པོ་ཀའོ་ང་དང་ཡུལ་ཅིག་དམག་བཏང་ཡོད་ན་དེ་ལ་དཔུང་ཨེ་ནི་དམག་དཔུང་དགོས་མཁན་ཙོགས་ལ་དེ་ནི་བརྩོན་འགྲུས་སི་སྟོབས་སྐྱེད་པ་ལ་དེ་ནི་འོ་དཔུང་བཞི་ཨེ་ནི་མོས་པའི་སྟོབས་དང་བརྟན་པའི་སྟོབས་དང་དེ་ནི་དགའ་བའི་སྟོབས་དང་འདོར་བའི་སྟོབས་ཟེར་རེ། འོ་ད་སྟོབས་བཞིའི་སྐོར་པོ་དེ་ནི་དེ་ཞག་སེམས་ཅན་དོན་སྒྲུབ་བྱ་ཕྱིར་དཔུང་། མོས་ལྡན་དགའ་དང་འདོར་བ་ཡིན་མོལ་ལེ། དོན་དག་པོ་མོས་པའི་སྟོབས་དང་ཨེ་ནི་བརྟན་པའི་སྟོབས་དང་དགའ་བའི་སྟོབས་འདོར་བའི་སྟོབས་འོ་དེ་བཞི་གསུངས་ཟེར་ནོག། ད་དེ་ནང་གི་དེ་ནི་མོས་པའི་སྟོབས་པོ་ད་དག་ས་ང་དང་མོས་པའི་སྟོབས་པོ་ཨེ་ནི་རྒྱས་པ་བཅོས་ནས་ཨེ་ནི་ཞུ་བྱ་ལ་ད་དག་ས་ཨེ་ནི་མོས་པའི་སྟོབས་སྐྱེད་ཙ་ན་ང་དང་དེ་ནི་ཅི་ཞིག་བཅོས་སེ་ཡོད་ཀྱག། ཅི་ཞིག་མ་བཅོས་ཡོད་ཀྱག། གའོ་ང་དང་བཅོ་དགོས་ཤེས་ཤིག་ཡོད་ཀྱག་དེའོ་ཨེ་ནི་མ་བཅོས་ཡོད་དེ་ནོག། གའོ་ང་དང་ཅི་ནི་བཅོ་མི་དགོས་ཤེས་ཤིག་ཡོད་ཀྱག་དེ་རིགས་ཀུན་བཅོས་འདུག་ཟེར་ཡོད་དེ་ནོག། དེ་ག་ནི་ང་དང་ཨེ་ནི་བརྩོན་འགྲུས་པོ་ཡར་རྒྱས་ལ་མ་ཆ་ཡིན་ནོག་ཞུ་ཟེར། ད་འོ་ན་ང་དང་དེ་ནི་བཅོ་དགོས་ཤེས་ཅི་ཡོད་ཀྱག། བཅོ་མི་དགོས་ཤེས་ཅི་ཡོད་ཀྱག། བཅོ་དགོས་ཤེས་ཀའོ་མ་བཅོ་ཡིན་ནོག་ཟེར་ན། བདག་གིས་བཅོམ་ལྡན་མ་མཆོད་ཅིང་། དགའ་སྟོན་ཆེན་པོའི་སྡེ་མ་བྱིན། བསྟན་ལ་བྱ་བ་མ་བྱས་དང་། དབུལ་པོའི་བསམ་པ་རྫོགས་མ་བྱས། འཇིགས་ལ་མི་འཇིགས་མ་བྱིན་དང་། ཉམ་ཐག་སྡེ་མ་བྱིན་ན་བདག། མ་ཡི་མངལ་གྱི་ཟུག་རྔུ་དང་། སྡུག་བསྔལ་འབའ་ཞིག་སྐྱེད་པར་མཛད་ཟེར། དོན་དག་པོ་བདག་གིས་བཅོམ་ལྡན་མ་མཆོད་ཅིང་ཟེར་ན། བདག་ཟེར་ན་སོ་སོ་ཞུ་ཟེར་ནོག་པ། དངོས་གནས་བརྗོད་ན་ང་དང་དེ་ནི་སངས་རྒྱས་བཅོམ་ལྡན་འདས་ལ་མཆོད་པ་ཕུལ་ལེ། བསྙེན་བཀུར་ཞུས་སེ། འབུལ་བ་ཕུལ་ལེ། ཨ་ནི་དེ་ནི་ཁོང་གི་སྟན་ན་མཛད་མཁན་གྱི་བཀའ་བཞིན་དུ་དེ་ནི་བསྒྲུབ་བྱ་ལ་སོགས་པའི་གི་བཅོམ་ལྡན་འདས་ལ་དེ་ནི་འོ་ཟང་ཟིང་གི་མཆོད་པ་དང་དེ་ནི་སྒྲུབ་པའི་མཆོད་པ་སྣ་ཚོགས་ཤིག་ང་དང་བཅོ་དགོས་ཤེས་ཡོད་ཀྱག་སྟེ། དེ་བདག་གིས་བཅོམ་ལྡན་མ་མཆོད་ཅིང་ཞུ་ཅེས་པོ་གི་ངས་དེ་ནི་ཨི་མི་ཚེ་ག་ཞུ་ནང་སྐྱེ་བ་སྔན་མ་སྔོན་ལ་ཞུ་ནང་ཨ་ནི་མི་ཚེའོ་དོན་མེད་ལ་བཏང་སེ་འདུག་ཟེར། དོན་མེད་ལ་ག་ཟུག་ག་འདུག་ཟེར་ན་འདི་ལྟ་ག་ཚིགས་པས་ན་ཨ་ནི་བདག་གིས་དོན་མེད་བྱས་པ་མཚར་ཟེར། ད་ངས་དོན་མེད་མཁན་ནི་དེ་ནི་ལས་མང་པོ་བཅོས་སེ་འདུག་ཟེར་རེ་ནོག་པ། ད་དོན་མེད་མཁན་ལ་ཅི་བཅོས་སོག་ཟེར་ན། ཨ་ནི་དོན་ཡོད་མཁན་བཅོ་དགོས་ན་ཅི་བཅོ་དགོས་ཤེས་ནོག་ཟེར་ན། བདག་གིས་བཅོམ་ལྡན་མ་མཆོད་ཅིང་ཟེར་རེ། བཅོམ་ལྡན་འདས་ཡང་ན་སངས་རྒྱས་འཁོར་དང་བཅས་པ་ལ་ཨེ་ནི་བསྙེན་བཀུར་ཞུ་ཅེས། ཡང་ཁོང་ང་ཨེ་ནི་འདོན་ཐང་ཕུལ་ཅེས། ཡང་ཁོང་ང་དེ་ནི་བཞུགས་ས་ནང་དེ་ཟུག་གི་དེ་ནི་གྲ་སྒྲིག་ཅོ་ཅེས་སོགས་དེ་ཟུག་གི་མཆོད་པ་ཨེ་ནི་ཕུལ་ལེ། ཨེ་ནི་མཆོད་པ་མ་མཆོད་མཆོད་པ་མ་མཆོད་ཅིང་ཟེར་ཅེས་པོ་ངས་དེ་ཟུག་གི་བཅོམ་ལྡན་འདས་ལ་མཆོད་པ་དེ་ཟུག་ཅིག་ཨེ་ནི་ཕུལ་མ་ཐུབ་ཟེར། དགའ་སྟོན་ཆེན་པོས་དེ་མ་བྱིན་ཟེར་ན། དགའ་སྟོན་ཟེར་ན་ང་དང་ད་སྟོན་མོ་ཟེར་ར་ཙོགས། ང་དང་ད་གྲོང་པ་རེ་ཡིན་ན་ཨེ་ནི་བག་སྟོན་ཟེར་ཅེས་པོ་དེ་ནི་བག་མ་ཁྱོང་ཟེར་ན་མི་མང་ལ་ཅིག་སྟོན་མོ་ཡང་ན་མི་མང་ལ་འདོན་ཐང་ནང་དེ་ནི་དེ་ཟུག་གི་གྲ་སྒྲིག་མང་པོ་བྱུང་ནོག། འོ་དེ་ལ་སྟོན་མོ་ཟེར་ནོག། དགའ་སྟོན་ཞུ་ཅེས་པོ་དཔེར་ན་ད་ང་དང་དགོན་པ་ཞིག་བཞེངས་སེ་མཆོད་རྟེན་ཞིག་བཞེངས་སེ་སྐུ་ཞིག་བཞེངས་སེ་དེ་ནས་དེ་བོ་གྲུབ་སེ་རབ་གནས་ལ་བཀྲ་ཤིས་དགའ་སྟོན་བཀྲ་ཤིས་རྟེན་འབྲེལ་ཟེར་ར་མིན་ནོག། འོ་དེ་འདི་རིགས་སོང་ཟེར་ནོག། ད་དགའ་སྟོན་ཆེན་པོས་དེ་མ་བྱིན་ཟེར་ནས་རྟེན་དེ་ཟུག་བཞེངས་སེ་ཡང་ང་ཨེ་ནི་མི་མང་པོ་ལ་འཛོམས་བཅུག་སེ་མི་མང་པོ་འདུས་སེ་དེ་གུན་ལ་དེ་ནས་ཐད་པོ་དགའ་མོ་ཡོང་ཅེས་སི་གི་དེ་ནས་དགའ་སྟོན་ཆེན་པོ་དེ་ཟུག་ཅིག་གི་ཨེ་ནི་བདེ་བའམ་དེ་ཟུག་གི་དགའ་སྟོན་ཆེན་མོ་ཅོས་སེ་དེ་ནས་མི་གུན་ལ་སྐྱིད་པོ་ཡོང་ཅེས་ཤིག་གི་ལ་ཞིག་ང་མ་ཅོས་སོ་ཟེར་ནོག་ད། བདེན་པ་ཅོས་ན་ང་དང་དེ་ཅོ་དགོས་ཤེས་ཀྱག་པ། སངས་རྒྱས་ལ་མཆོད་པ་སྣ་ཚོགས་ཕུལ་ལེ་སངས་རྒྱས་ལ་མཆོད་པ་ཕུལ་དགོས་ཟེར་ཀྱག། དེ་ནང་བཞིན་ལ་དེ་ནས་རྟེན་སྐུ་གསུང་ཐུགས་རྟེན་བཞེངས་སེ་ཨེ་ནི་ང་དང་མི་མང་པོ་ལ་དགའ་སྟོན་ནི་ཚུལ་ལ་ཨེ་ནི་ཁོང་ལ་སྐྱིད་པོ་ཡོང་ཅེས་སི་གི་ཐབས་ཤེས་དེ་ཟུག་ཅོ་དགོས་ཟེར་ཀྱག་པ། འོ་དེ་བོ་མ་ཅོས་སོ། དེ་ཟུག་ཅང་མ་ཅོས་སོ་ཟེར། དེ་ནས་བསྟན་ལ་བྱ་བ་མ་བྱས་དང་ཞུ་ཅེས་པོ་བསྟན་པ་ལ། བསྟན་པ་ཟེར་ན་སངས་རྒྱས་ཀྱི་བསྟན་པ། སངས་རྒྱས་བསྟན་པ་ལ་བྱ་བ་བྱས་མ་བྱས་ཟེར་ན་སངས་རྒྱས་ཀྱི་བསྟན་པ་དང་འབྲེལ་ནས་བྱ་བ་ཟེར་ན་ལས་ཟེར་ན་ང་དང་ལས་ཅང་ཅོ་ཅེས་ཤིག་ཡང་མ་ཡོང་ཟེར། གའོ་ང་དང་དེ་ནས་སངས་རྒྱས་ད་ཆོས་ཉན་ཅེས་དང་ཡང་རང་ང་དེ་ནས་ཆོས་ཤེས་མཁན་གུན་གཞན་ལ་ཕར་བསྟན་ན་མཛད་ཅེས་གུན་ལ་དེ་ནས་བསྟན་པའི་བྱ་བ་ཟེར་ན་འོ་དེ་ཟེར་ནོག། དེ་ཙོགས་སི་གི་དེ་ནས་བསྟན་པའི་བྱ་བའང་མ་བྱས། དེ་ཟུག་ཅང་ང་ཅང་ཅོ་ཅེས་མ་ཡོང་སོ་ཟེར། དབུལ་པོའི་བསམ་པ་རྫོགས་མ་བྱས། དབུལ་པོ་ཟེར་ན་ཉམ་ཐག་དམྱལ་བ་ཅན། ཨེ་ནི་དེ་ཟུག་ནི་ཡང་ཁོང་གི་བསམ་པ་ནང་བཞིན་ཅིག་ཁོང་ང་ཟས་གོས་དེ་ནས་འདུག་སའི་ཁང་པ་དེ་ཟུག་བཏང་སེ་ཨེ་ནི་ཁོང་སེམས་ཐད་བཅུག་ཅེས་པོ་ལ་ཟེར་ནོག། ད་སེམས་ཐད་ན་བསམ་པ་རྫོགས་ཟེར་ནོག། སེམས་མ་ཐད་ན་བསམ་པ་མ་རྫོགས་ཟེར་ནོག། དོན་དག་པོ་ངས་དབུལ་པོ་ཨེ་ནི་དམྱལ་བ་ཅན་ནི་ཨེ་ནི་མི་ཞིག་གི་བསམ་པ་ཁོ་རང་གི་འདོད་པ་ནང་བཞིན་ཅིག་ངས་སྒྲུབ་སེ་ཡོད་ད་ཟེར་ན་དེ་ཡང་ཅང་སྒྲུབ་མ་ཐུབ་སོ་ཟེར་ནོག། ཨེ་ནི་འཇིགས་ལ་མི་འཇིགས་མ་བྱིན་དང་ཟེར་ནས་ཡང་ཁག་ཅིག་དེ་ནི་འཆི་བའི་འཇིགས་པ་དང་ད་ཡང་ཅིག་རྒྱལ་པོ་ལ་སོགས་པ་དེ་ཚོ་གི་དེ་ནི་ཆད་པ་གི་འཇིགས་པ་དང་ཡང་ན་བའི་འཇིགས་པ་དང་ཡང་ན་ཅིག་གཅན་གཟན་དང་དེ་འདྲའི་དེ་ཚོ་གི་དེ་ནི་གནོད་སྐྱེལ་ཅེས་སི་གི་འཇིགས་པ་དང་ཡང་ན་ཅིག་ནི་མི་མ་ཡིན་པ་ཅིག་གི་གནོད་སྐྱེལ་ཅེས་སི་གི་དེ་ནི་འཇིགས་པ། དོན་དག་པོ་ད་ང་དང་འཇིགས་པ་སྣ་ཚོགས་ཤིག་ཡོང་བ། དེ་ཚོ་གི་འཇིགས་པ་ལ་ཨེ་ནི་མི་འཇིགས་པའི་གི་སྦྱིན་པ་སྐྱབས་ཀྱི་སྦྱིན་པ་དེ་ཡང་ང་ཅང་བཏང་མ་ཐུབ་ཐོག་ཟེར། ད་ང་དང་བསམ་བློ་བཏང་ཆ་ནོག་པ། ངས་དག་ས་ཚུགས་པ་ཨེ་ནི་མི་གཞན་མ་ཞིག་ག་ཅིག་སྲོག་གི་འཇིགས་པ་ཡོད་མཁན་དེ་ཚོ་གི་དེ་ནི་ཆད་པའི་འཇིགས་པ་ཡོད་མཁན་ཅིག་ལ་ངས་ཡ་ཏོ་བཅོས་སེ་དེ་ཚོ་གི་ཁོ་འཇིགས་པ་ལ་ང་དང་སྐྱབས་ཐུབ་ཅེས་སི་གི་ལས་ཤིག་བཅོས་སེ་འདུག་ག་ཟེར་ན་དེ་ཟུག་ཅང་ང་མ་བཅོས་སོག་ཟེར། འཇིགས་ལ་མི་འཇིགས་མ་བྱིན་དང་། ཉམ་ཐག་བདེ་མ་བྱིན་ན་དང་། དེ་ན་ཙོགས་ལ་ཡང་ཉམ་ཐག་པ་ཨེ་ནི་སྡུག་བསྔལ་སྣ་ཚོགས་ཀྱི་ཉམ་ཐག་པ་ད་ཡང་གཟིར་མོ་ཡོང་སེ་ཁོ་ཡ་ཏོ་བཅོ་མཁན་མེད་ད། གཟིར་མོ་ཡོང་སེ་ཁོ་སྨན་ནི་མཐུན་རྐྱེན་མ་ལྡང་ས། ཡང་གཟིར་མོ་ཡོང་སེ་ཁོ་དེ་ནས་སྨན་པ་རྒྱལ་ལ་ཅིག་མ་ཐུབ་པ་ཡོད་མཁན་ནི་ཙོགས་སི་གི་ད་སྡུག་བསྔལ་སྣ་ཚོགས་ཤིག་གཟིར་མོ་ཡོང་སེ་སྡུག་བསྔལ་ཡིན་ན་ཡིན་ནོག། ཡང་ན་ཅིག་ཁོ་རང་ང་ཅིག་གྲལ་མ་འགྲིག་པ་ཅིག་ཡོང་སེ་སྡུག་བསྔལ་ཡིན་ན་ཡིན་ནོག། ཡང་ན་ཁོ་གི་ལས་ཅིག་དོན་དག་ཅིག་བཅོས་སེ་དེ་མ་འགྲུབ་པའི་སྡུག་བསྔལ་ཡིན་ན་གང་ལྟར་སྡུག་བསྔལ་མང་པོ་ཅིག་ཡོད་ཀྱག་པ། དེ་ཙོགས་སི་གི་དེ་ནས་སྡུག་བསྔལ་ཡོད་མཁན་ནི་མི་གུན་ལ་ཁོའི་སྡུག་བསྔལ་པོ་མེད་མཁན་བཅོས་སེ། ཨེ་ནི་ཁོ་ལ་བདེ་བ་སྡུག་བསྔལ་ལི་ཚབ་སུ་ལ་བདེ་བ་ཡོང་ཅེས་སི་གི་ང་དང་དེ་ནི་ཐབས་ཤིག་བཅོས་སེ་འདུག་ག་ཟེར་ན་དེ་ཡང་ངས་ཨེ་ནི་མ་བཅོས་སོག་ཟེར་ནོག་ད། ཉམ་ཐག་བདེ་མ་བྱིན་ན་དང་ཁོང་ལ་ཨེ་ནི་བདེ་བ་སྐྱེ་ཅེས་སི་གི་དེ་ནི་སྐྱེས་བུ་དམ་པ་བྱང་ཆུབ་སེམས་དཔའ་བོ་ནི་ཨེ་ནི་མཛད་མཁན་ཙོགས་སི་གི་དེ་ནི་ལས་ཤིག་ང་ ཅོས་སེ་འདུག་ག་ཟེར་ན་དེ་ཡང་ང་མ་ཅོས་སོག། སོང་པ་དེ་ནི་ཉམ་ཐག་བདེ་མ་སྦྱིན་ན་བདག་བདག་ཟེར་ན་ད་ང་ཟེར་ནོག། ང་ཨེ་ནི་མ་ཡི་མངལ་གྱི་ཟུག་རྔུ་དང་། ད་ང་མི་ཡ་སྐྱེ་ཅེས་པོ་ཨེ་ནི་ཨ་མ་ལ་ད་སྐྱེ་བའི་གནས་སྐབས་ལ་དེ་ནི་ཨ་མ་ལ་སྤུ་གུ་སྐྱེ་བའི་གནས་སྐབས་ལ་དེ་ནི་སྡུག་བསྔལ་ཅིག་ཡོད་ཀྱག་པ། ཟུག་གཟེར་ཅིག་ཡོད་ཀྱག་པ། འོ་དེ་ཟུག་གཟེར་པོ་ལ་ཨེ་ནི་མ་ཡི་མངལ་གྱི་ཟུག་རྔུ་ཡ་ཅིག་མའི་མངལ་ལ་གནས་པའི་གནས་སྐབས་ན་ཨེ་ནི་སྡུག་བསྔལ་འོ་དེ་ཟུག་ཤོད་ཀྱག་པ། ད་དོན་དག་པོ་ང་ཨེ་ནི་མི་ལུས་ཐོབ་ཅེས་པོ་ད་ཨ་མ་གཟེར་མོ་ཡོང་ཅེས་ཤིག་མ་ནི་སྡུག་བསྔལ་འབའ་ཞིག་སྐྱེ་བར་ཟད། འོ་དེ་ཙོགས་ཤིག་གི་དེ་ནི་སྡུག་བསྔལ་ཅིག་ཡོང་ཅེས་ཤིག་གི་ལས་ཤིག་མ་ནི་ཡང་ངས་ལས་རྒྱལ་ལ་ཅང་ཅོས་སེ་མི་ནུག་ཟེར་རེ་ནོག་ད། འོ་དེ་སོང་པ་དང་ད་དེ་ལྡོག་ཕྱོགས་ན་བསམ་བློ་བཏང་ན་ང་དང་མི་ཡ་སྐྱེ་སེ་མི་ཡ་སྐྱེ་གོ་ཆོད་པའི་ལས་ཤིག་ཅོ་ན་ཅི་ཅོ་ཅེས་ཀྱག་ཟེར་ན། ཨེ་ནི་བདག་གིས་བཅོམ་ལྡན་མ་མཆོད་ཅིང་ཟེར་ཅེས་སི་ཚབ་པོ་ལ་བདག་གིས་བཅོམ་ལྡན་མཆོད་པ་ཕུལ་ཅེས། དགའ་སྟོན་ཆེན་པོའི་བདེ་མ་སྦྱིན་ཟེར་ཅེས་སི་ཚབ་པོ་ལ་དགའ་སྟོན་ཆེན་པོའི་བདེ་བ་སྦྱིན་ཅེས་སི་ང་དང་ང་དེ་ནི་སྐུ་གསུང་ཐུགས་རྟེན་བཞེངས་སེ་དགའ་སྟོན་བཏང་ཅེས་སི་གི་དེ་ནི་ལས་ཀུན་ཨེ་ནི་ཅོ་ཅེས། བསྟན་ལ་བྱ་བ་མ་བྱས་པའི་ཚབ་པོ་ལ་བསྟན་ལ་བྱ་བ་ཅོ་ཅེས་པོ་ཨེ་ནི་སངས་རྒྱས་ཀྱི་ཆོས་ཉན་ནས་ང་དང་ཉམས་སུ་བླངས་སེ་ཡང་མི་གཞན་མ་ཞིག་ལ་དེ་ཁོང་དེ་དོན་དག་པོ་ཤེས་དགོས་ན་གཞན་མ་ལ་དེ་ནི་བཤད་ཅེས། འོ་དེ་ཀུན་དེ་ནི་བསྟན་པ་ལ་བྱ་བ་ཅོ་ཅེས། འོ་ད་དབུལ་པོའི་བསམ་པ་རྫོགས་མ་བྱས་ཟེར་མཁན་ནི་དེའི་ཚབ་པོ་ལ་དབུལ་པོའི་བསམ་པ་རྫོགས་པར་བྱེད་ཅེས་པོ་ག་དབུལ་ཞིང་ཕོངས་པ་དེ་ཟུག་ཡོད་ན་དེ་ནི་ཁོ་རང་འདོད་པ་ནང་བཞིན་ཁོ་ཅི་དགོས་སེ་ཁོ་ག་ཟུག་ཅིག་དགོས་སེ་ཟེར་མཁན་ནང་བཞིན་ཅིག་ཁོའི་སེམས་ལ་ཐད་ཅེས་ཤིག་གི་ལས་ཤིག་ང་དང་ཅོ་ཅེས། ཨེ་ནི་འཇིགས་ལའང་ཨེ་ནི་མི་འཇིགས་མ་སྦྱིན་དང་ཟེར་མཁན་པོ་ད་འཇིགས་པ་ལས་མ་སྐྱོབ་པ་མིན་པ་ཨེ་ནི་འཇིགས་པ་ལ་ང་དང་སྐྱོབ་ཅེས་ཤིག་གི་དེ་ནི་ཕྱག་ལས་མཛད་ཅེས། དེ་ནས་ཉམ་ཐག་བདེ་མ་སྦྱིན་ན་བདག་ཟེར་ད་ཉམ་ཐག་པའི་ལ་བདེ་བ་མ་སྦྱིན་ཟེར་མཁན་ཚབ་པོ་ལ་བདེ་བ་སྦྱིན་བྱ། ཁོ་སྡུག་བསྔལ་དེ་ཟུག་མི་ཞིག་སེམས་ཁྲལ་བྱུང་སེ་ཡོད་ན་དེ་ནི་དེ་ཚེར་ཁ་མ་ཅོ་ད་དེ་ཟུག་དེ་ཟུག་ཁོ་ཡོང་བ་ནོག་ཟེར་ཁོ་ཨེ་ནི་ང་དང་ཅིག་ཆོས་རེ་བཤད་དེ་ཁོའི་ཚེར་ཁ་བོ་དེ་ནི་མྱ་ངན་པོ་དེ་ནི་སེལ་ན་དེ་ནི་དེ་བོ་ང་དང་འགྲིག་སེ་ནོག་པ། མང་ཆེ་ང་དང་དཔེར་ན་ད་ལུགས་སྲོལ་ཙོགས་པོ་ལ་ཡོད་དེ་ནོག། ག་བ་དཔེར་ན་ང་དང་མི་ཞིག་གྲོངས་ན་ད་ཁོ་དེ་གྲོངས་མཁན་པའི་ཀ་ནས་སྡུག་བསྔལ་ཨེ་ནི་ཉམ་ཐག་པ་ད་གྱུར་རེ་ནོག། ད་དེ་ཁོའི་འདབ་མ་སོང་ཟེར་ང་དང་དེ་ནི་ཁོ་སེམས་གསོ་རེ་བཅོས་ཟེར་དེ་ནི་ཚེར་ཁ་མ་བཅོས་ཟེར་རེ་དེ་ཁོ་ཡ་དོ་རེ་བཅོས་ཟེར་ཁོ་ཨེ་ནི་ཅིག་ཚེར་ཁ་མི་ཡོང་ཅེས་ཟེར་ང་དང་སྤེ་ར་རེ་བཏང་ཟེར་ཐབས་ཤེས་བཅོ་ནོག་པ། ད་འོ་དེ་ཡང་ལ་ཨེ་ནི་འཇིག་རྟེན་པའི་ལུགས་སྲོལ་གཅིག་པོ་མིན་པ་དེ་ནི་ཆོས་སི་ནང་ང་ང་དང་དེ་སངས་རྒྱས་སི་བསླབ་བྱའི་ནང་ང་མི་དཀའ་ངལ་ཅིག་འཕྲད་མཁན་ལ་ང་དང་ཁོ་སྐྱིད་པོ་ཡོང་ཅེས་ཁོའི་དཀའ་ངལ་སེལ་ཅེས་སི་གི་ཐབས་ཤིག་བཅོ་དགོས་ཤེས་པོ་སངས་རྒྱས་སི་བསླབ་བྱ་ཡིན་ནོག། སོང་པ་ངས་དེ་ཟུག་ཞིག་བཅོ་བསམ་མཁན་ནི་ཐུགས་བསམ་པོ་ཁུར་ན་དེ་ནི་བྱང་ཆུབ་སེམས་དཔའི་གི་ད་བསླབ་བྱའི་ནང་གི་གཅིག་ལ་འགྱུར་རེད། འོ་དེ་སྐྱོད་པ་ཨེ་ནི་མ་ཡི་ཟུག་རྔུ། མ་ཡི་མངལ་གྱི་ཟུག་རྔུ་དང་སྡུག་བསྔལ་འབའ་ཞིག་སྐྱེ་བར་ཟད་ཟེར་ནས་དེ་བཅོ་མ་ཐུབ་ན་ནི་ད་ང་དང་ཨེ་ནི་ཨ་མ་དཀའ་ངལ་བཏང་མཁན་ཅིག་ཙོགས་ཤིག་མ་ནི་མི་ཡི་སྐྱེ་བའི་མགོ་མ་ཆོད་ད་ཡིན་ནོག་ཟེར་ནོག་ད། ནང་དེ་རིང་འདི་ནི་མི་ངོ་ནི་མི་གཞན་མ་སྨ་ར་བཏང་ཟེར་ནོག་དེ་ཚོ་ཁྱང་ད་ཨི་འཛམ་བུ་གླིང་ག་ཡོང་ཅེས་པོ་ཨི་འཛམ་བུ་གླིང་པོ་བཙོག་པོ་བཅོ་ཡོང་ཅེས་ཤིག་མ་ནི་ཁྱང་ཅང་ཨེ་ནི་མ་བཅོན་འདུག་ཟེར་ནོག། ཅི་ཟེར་ན་ང་དང་འཛམ་བུ་གླིང་ང་སྐྱེ་ཚར་རེ་འཇུག་པ་མི་ཡ་ཨེ་ནི་ཅིག་ཨི་བཅོས་པིན་ཨི་བསྒྲུབས་པིན་ཨི་ལས་ཤིག་བཅོས་པིན་ཟེར་རེ་གའོ་ཨེ་ནི་ལག་རྗེས་ཟེར་ནོག་བསྟན་རྒྱུ་ཡོད་མཁན། མི་གཞན་མ་ཞིག་གིས་ལྟ་ན་ཨོ་དེའི་སྔ་ལ་ལོ་ཨི་ཟེར་ཞིག་ག་མི་ཨི་ཟེར་སྐྱེ་ཀྱག་ཁོའི་ལས་ཨི་དང་ཨི་བཅོས་སོག་ཟེར་རེ་གཞན་མའི་ཨེ་ནི་ཤེས་ཐུབ་ཅེས་ཧ་གོ་ཐུབ་ཅེས། ད་ལ་དྭགས་སི་སྤེ་ར་ཟེར་ནོག་ཨ་ནི་མི་ཚེ་བ་སང་དེ་ནི་གཏམ་ཚེ་རིང་ཟེར་རེ། མི་ཚེ་བོ་ལོ་60 70ཅན་ཚར་ཆ་ནོག་དེ་ཁོའི་སྤེ་ར་བོ་དེ་ནི་ཤི་སང་ལོ་མང་པོ་ན་ལུས་ས་ནོག་པ། འོ་དེ་ཟུག་ལུས་ཤེས་ཅན་ནི་དེ་ནི་ལས་ཤིག་ང་དང་བཟང་པོའི་ཆ་ལ་བཅོ་ཅེས་ཡོད་ཀྱག། ངན་པའི་ཆ་ལ་བཅོ་ཅེས་ཡོད་ཀྱག། སོང་པ་དག་ས་དེ་ཞུས་ས་ནོག་བཟང་པོའི་ཆ་ལ་དེ་ཚོ་གི་དེ་ནི་ང་དང་ལས་བཅོ་དགོས་ཤེས་ནོག་མ་ལེ། ད་དེར་སྟེང་པོ་ན་བདག་ནི་སྔོན་དང་ད་ལྟར་ཡང་། ཆོས་ལ་མོས་དང་བྲལ་བ་ཡི། ཕོངས་པ་འདི་འདྲ་འབྱུང་གྱུར་པས། སུ་ཞིག་ཆོས་ལ་མོས་པ་གཏོང་། དེ་ནས་ང་དང་ཞུས་ས་ནོག་ད་བདག་ནི་སྔོན་མ་ཟེར་ན་ད་སྐྱེ་བ་སྔོན་མ། དེ་ནས་ད་ལྟར་ཟེར་ན་ཨི་སྐྱེ་བའི་ཀ། དག་ས་ཚུགས་པ། ད་དོན་དག་ཨེ་ནི་སྐྱེ་བ་སྔན་མ་ཞིག་ཡིན་ནང་འདྲ། དག་ས་ཡི་སྐྱེ་བའི་ཀ་ཡིན་ནང་འདྲ། ཆོས་ལ་མོས་པ་དང་། ཆོས་ལ་མོས་དང་བྲལ་བ་ཡིས། སངས་རྒྱས་ཀྱིས་གསུངས་པའི་ཆོས་ལ་མོས་པའམ་ཡིད་ཆེས་སམ་ཡང་ན་ཐད་པོ་དགའ་མོ་ཡོད་མཁན་པོ་དང་བྲལ་ནས། ཅིག་ཆོས་ལ་ཐད་པོ་དང་མོས་པ་མེད་མཁན་པོ་ལ་ཟེར་ནོག། ད་བྲལ་ཟེར་ན་དེ་མེད་མཁན་དེ་དང་བྲལ་བ་ཡིས་བྲལ་མཁན་པོ་བཞག་སྟེ་ཅི་སོང་ཀྱག་ཟེར་ན་ཕོངས་པ་འདི་འདྲ་འབྱུང་གྱུར་ན། གསུངས་པ་དེ་ནི་ཕོངས་རྒྱུ་ཅེས་པོ། དབུལ་ཕོངས་ཟེར་ན་ད་དུས་རྒྱུན་འཇིག་རྟེན་ནི་ནང་དབུལ་ཕོངས་རྒྱུ་ཅེས་པོ་རྒྱུ་ཅ་ལག་མེད་མཁན་པོ་ལ་ཚོར་ནོག། ད་དག་ས་ཡི་སྐབས་ལ་དེ་ནི་ཕོངས་རྒྱུ་ཅེས་པོ་དགེ་བའི་གི་བྱ་བ་ཕོངས་པ། དགེ་བའི་གི་དེ་ནི་ནུས་པ། འོ་དེ་ཟུག་གི་དེ་ནི་ཕོངས་པ། དགེ་བའི་ལས་ཀྱི་དེ་ནི་མེད་མཁན་པོ་ལ་དགེ་བའི་ལས་ཀྱི་ཕོངས་པ། འོ་དེ་ཟུག་ཞིག་འགྱུར་རེ་འདུག་ཨ། ད་འགྱུར་ཡོད་ན་དེ་ནི་ཚེ་འདི་ག་དེ་ཟུག་གི་ཕོངས་པ་ཡོད་ན་ད་སྐྱེ་བ་རྗེས་མའང་དེ་ན་ཚོ་ལ་ང་དང་ཨ་ནི་ཕོངས་ནས་ཆོས་དང་དེ་ཟུག་གི་དེ་ནི་དགེ་བའི་བྱ་བ་མེད་མཁན་ཅིག་ཨ་ནི་ཆོས་སུ་འདུག་གི་ན་ཨ་ནི་ཆོས་ཀྱི་དགེ་བའི་གི་བྱ་བ་རླབས་ཆེན་པོ་ཅིག་བཅོ་ཡིན་ཟེར་ན་ད་རྒྱལ་ལ་བཅོ་དགོས་སོ། ད་རྒྱལ་ལ་བཅོ་ན་ཨ་ནི་འོ་ད་ཚེ་འདི་ག་བཅོ་དགོས་ས་ནོག་ཟེར་ནོག། འོ་དེ་མ་བཅོ་བ་དེ་ནི་ཕོངས་པ་འདི་འདྲ་དག་ས་ཚུགས་པ་དེ་ཟུག་གི་ཕོངས་པ་བྱུང་འདུག་ན་སུ་ཞིག་ཆོས་ལ་མོས་པ་དང་། གསུངས་པ། ད་རྟིང་བཞིན་ང་དང་མི་སུ་ཞིག་གི་ནང་ཆོས་ལ་ཨེ་ནི་མོས་པའམ་ཐད་པོ་དགའ་མོ་བཅོ་ཅེས་པོ་དེ་ནི་བཏང་སེ་མ་གཏོང་མ་བཅོ་འདུག་གིན་ཟེར། ད་དོན་དག་པོ་དག་ས་ང་དང་ཨི་ཟུག་གི་ཨེ་ནི་སྡུག་བསྔལ་མྱོང་ཅེས་ནང་ཨེ་ནི་ཚེར་ཁ་མང་པོ་ཅིག་ཡོད་མཁན་པོ་དོན་དག་པོ་དེ་ནི་སྐྱེ་བ་སྔན་མ་ལ་ཆོས་རྒྱལ་ལ་མ་བཅོ་ཡོང་སྲིད་ནོག། ད་ཨ་ནི་ཨི་མི་ཚེ་གང་ང་དང་དེ་ནི་ཆོས་རྒྱལ་ལ་མ་བཅོ་ན་རྟིང་བཞིན་ཡང་དེ་སང་ཐུ་བ་རིག་ཆ་ཅེས་མེད་ནི་རྒྱལ་ལ་རིག་ཆ་ཅེས་སི་རེ་བ་མེད་པ་ནོག། དེ་ཡིན་སོང་ཙང་མི་ཚེ་རྟིང་མའི་གང་ང་དང་རྒྱལ་ལ་ཡོང་དགོས་ན་ཨི་མི་ཚེ་ག་ཆོས་རྒྱལ་ལ་བཅོ་དགོས་ས་ནོག་ཟེར། ད་དེར་རྒྱུ་མཚན་པོ་ཅི་ནོག་ཟེར་ན་དགེ་བའི་ཕྱོགས་ནི་ཐམས་ཅད་ཀྱི། རྩ་བ་མོས་པར་ཐུབ་པས་གསུངས་ཟེར། དེ་ནས་དགེ་བའི་ཕྱོགས་ག་ཟུག་ཞིག་ཡིན་ན་ཡང་དེའོ། རྩ་བ་ཙོགས་པོ། དེ་ནས་ཅི་ཡོད་ཀྱག་ཟེར་ན། དེ་ནས་མོས་པ་ཡང་ན་ཡིད་ཆེས་ཡང་ན་དད་པ་ཨེ་ནི་ཡིན་མཁན་པོ་ཨེ་ནི་སངས་རྒྱས་སི་གསུངས་སེ་འདུག་ཟེར་ན། ཐུབ་པས་གསུངས་ཟེར་ན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་གསུངས་སེ་འདུག་ཟེར། ཅི་གསུངས་སེ་འདུག་ཟེར་ན། དགེ་བའི་ཕྱོགས་ནི་ཐམས་ཅད་ཀྱི། འཇིག་རྟེན་དང་འཇིག་རྟེན་ལས་འདས་པའི་དགེ་བ་ཟེར། ད་འཇིག་རྟེན་དང་འཇིག་རྟེན་ལས་འདས་པའི་དགེ་བ་ཟེར་ན་འཇིག་རྟེན་པའི་དགེ་བ་ཡིན་འགྲོ། འཇིག་རྟེན་ལས་འདས་པའི་དགེ་བ་ཡིན་འགྲོ། ཡང་ང་དང་ཅིག་ལྷ་དང་མི་ལ་སྐྱེ་ཅེས་སི་གི་དགེ་བ་ཡིན་འགྲོ། ཐར་པ་དང་ཐམས་ཅད་མཁྱེན་པ་ཐོབ་ཅེས་སི་གི་དེ་ནི་དགེ་བའི་ལས་ཡིན་འགྲོ། དེ་ཚང་མ་ཡོང་བ་ལ་ཨེ་ནི་གོ་མ་རང་ཅི་ཁག་ཅན་ཡོང་ཟེར་ན་ཨེ་ནི་མོས་པ། ཁག་ཅན་ནི་ནོག་ས། མོས་པ་ཟེར་ན་དད་པ་དང་ཡིད་ཆེས་དང་ཨེ་ནི་བློ་ཁེལ། ཅིའི་བློ་ཁེལ་དགོས་ཟེར་ནོག་ཟེར་ན་དེ་ནི་ཆོས་ལ་བརྟེན་ནས་དེ་ཙོགས་སི་གི་དེ་ནི་དགེ་བ་འབྱུང་བ་ནོག་བསམ་མཁན་ནི་དེ་ནི་མོས་པ་ཡིད་ཆེས་ཡོད་དགོས་ཤེས་པོ་ཁག་ཅན་ནི་ནོག། འོ་དེ་ཡིན་མཁན་པོ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་ད་མདོའི་ནང་ལ་མང་པོ་གསུངས་སེ་ཡོད་ཀྱག་ད། འོ་དེ་ཞུས་ཟེར། ད་དེའི་སྟེང་པོ་ན་དེ་ནས་དེ་ཙོགས་སི་གི་ད་མོས་པ་ང་དང་ཡར་རྒྱས་ཡོང་ཅེས་ལ་སྐྱེད་ལ་ཁྱོང་ཅེས་ལ་དེ་ཡང་རྒྱུ་ཙོགས་པོ་རྩ་བ་ཙོགས་པོ་དེ་ནས་ཅི་ཡོད་ཀྱག་ཞུ་ན། དེའི་རྩ་བ་རྟག་ཏུ་ནི། རྣམ་སྨིན་འབྲས་བུ་བསྒོམས་པས་སོ། དེ་ནས་མོས་པ་བརྟན་པོ་ཡོང་ཅེས་ལ་དེའི་རྒྱུ་ཙོགས་པོ་ང་དང་དགེ་མི་དགེ་བའི་ལས་ངོ་ནས་དེ་ནས་རྣམ་སྨིན་པོ་ཡང་ཡང་བསམ་བློ་བཏང་ན། འོ་དགེ་བ་བཅོ་ན་རྣམ་སྨིན་ཨི་དང་ཨི་མྱོང་ང་ནོག། སྡིག་པ་བཅོ་ན་རྣམ་སྨིན་འདི་དང་འདི་མྱོང་ང་ནོག་ཟེར་མཁན་ནི་དགེ་མི་དགེ་གི་དེ་ནི་རྣམ་སྨིན་པོ་ཡང་ནས་ཡང་དུ་ཨེ་ནི་སྒོམ་བསམ་བློ་སལ་ཨེ་ནི་དགོས་ས་ནོག་ཟེར། ད་དེ་ན་ང་དང་དཔེ་མཚོན་ཅིག་ཞུ་ན། ང་དང་ཨི་མི་ཚེ་ག་ཨེ་ནི་མི་ལུས་ཐོབ་པ་ཙམ་མ་ཟད་ཨེ་ནི་ང་དང་ཟ་རྒྱུ་ཡང་རྒྱལ་ལ་ཡོད་དེ་ནོག། འཐུང་རྒྱུ་ཡང་འགྲིག་ཙམ་ཡོད་དེ་ནོག། ཨེ་ནི་ཅི་ཡང་ཅིག་མིང་མཚན་སྙན་གྲགས་གུན་ནང་འགྲིག་ཆ་ཡོང་སེ་ཡོད་དེ་ནོག། ད་དེ་ཨ་ནི་ཡོང་ཅེས་གུན་སྐྱེ་བ་སྔན་མའི་དེ་ནི་ལས་ཀྱི་ཨ་ནི་ཁོ་རྣམ་སྨིན་ཡིན་མཁན། ཡ་སྐྱིད་པོ་བར་བར་ལ་ང་དང་མྱོང་སེ་ནོག། དེ་གུན་སྐྱེ་བ་སྔན་མའི་དགེ་བའི་ལས་ཀྱི་དེ་ནི་རྣམ་སྨིན། ཡང་མཚམས་མཚམས་ལ་ང་དང་དེ་ནི་ཟུར་མོ་རེ་ཡང་ཡོང་བ་ཀྱག། ཡང་མཚམས་མཚམས་ལ་ང་དང་དེ་ནི་ དཀའ་ངལ་ལ་ཡང་ལྷུང་ཡོད་ཀྱག། འོ་དེ་ངུ་ནང་དེ་ནི་སྐྱེ་བ་སྔན་མའི་ལས་སི་མི་དགེ་བའི་གི་དེ་ནི་རྣམ་སྨིན། འོ་དེ་ཙོགས་སི་གི་དེ་ནི་ལས་ཅི་ཞིག་བཅོས་ན་དེ་ལ་འཇིག་རྟེན་པའི་ཁྲིམས་སི་ནང་ང་བཅོས་ན་ཁོ་ང་དང་ལས་ཤིག་བཅོས་ན་ཨེ་ནི་ལས་ཐུ་ཞིག་བཅོས་ན་མི་ཡིན་ལ་རྒྱུས་མ་ཆ་པུ་ལིས་ཚོགས་ཤིག་པ་ད་མ་ཆ་ན་ང་དང་ཆད་པ་ཉེས་པ་ཕོག་ཅེས་ཇེལ་ལ་ཆ་ཅེས་མེད་པ་ནོག་པ། ཡིན་ནའང་ཆོས་སི་ཁྲིམས་སི་ནང་ང་དེ་མེན་པ་ང་དང་ཅི་ཞིག་མྱོང་མཁན་པོ་ཨེ་ནི་ཁོ་དུས་ཤིག་ལ་དེ་རྣམ་སྨིན་མྱོང་དགོས་ཟེར་ཀྱག། འོ་དེ་སོང་པ་སང་དེ་ཙོགས་སི་གི་དེ་ནི་ལས་དགེ་མི་དགེ་གི་ལས་ཀྱི་རྣམ་སྨིན་ཀུན་ཡང་ཡང་བསམ་ན་དེ་ནི་ཆོས་ལ་མོས་པ་ཨེ་ནི་བརྟན་པོ་ཆ། གའོ་ང་དང་དག་ས་ཡིད་ཆེས་མེད་ན་སྡིག་པའི་ཕྱོགས་ལའང་ཡིད་ཆེས་དེ་ཙམ་སླེབས་པ་མེན་ནོག། དགེ་བའི་ཕྱོགས་ལའང་དེ་ནི་ཡིད་ཆེས་དེ་ཙམ་སླེབས་པ་མེན་ནོག། ཀ་མི་ཞིག་དགེ་བའི་ཕྱོགས་ལ་འོ་ཆོས་ཨི་ཟུག་ཞིག་བཅོས་ན་དགེ་བ་ཡོད་ཀྱག། སྐྱེ་བ་རྟིང་མ་ལ་ཨ་ནི་ང་དང་རྣམ་སྨིན་རྒྱལ་ལ་མྱོང་ང་ནོག་ཟེར་མཁན་ནི་དགེ་བའི་ཕྱོགས་ལ་ཡིད་ཆེས་སླེབས་ན་དེ་ནི་སྡིག་པའི་ཕྱོགས་ལའང་ཁོ་ཡིད་ཆེས་རང་མེད་ལ་སླེབས་པ་ནོག། དོན་དག་པོ་ཆོས་ལ་ཡིད་ཆེས་ཡོད་དེ་དགེ་བ་བཅོ་ཅེས་ཤིག་སླེབས་ན་དེ་ནི་སྡིག་པ་ལ་ཡང་ཁོའི་རྣམ་སྨིན་པོ་ལ་ཡིད་ཆེས་ཡོད་དེ་སྡིག་པ་ཙམ་ཉན་ཉན་ཉུང་ཉུང་བཅོ་ཅེས་པོ་ང་དང་ངང་གིས་སླེབས་པ་ནོག། དག་ས་ང་དང་མང་པོ་ཅིག་ག་ཁ་ན་ཨི་ཟུག་ཟེར་རེ་འདུག་ཅེས་མེད་ནས་དོན་དག་སྙིང་ན་ཨ་ནི་ཡིད་ཆེས་བརྟན་པོ་ཅིག་མེད་མཁན་པས་ནི་གཉིས་ཀ་ལའང་ཡིད་ཆེས་མེད་པ་ནོག། དགེ་བའི་ཕྱོགས་ལའང་ཡིད་ཆེས་མེད་པ་ནོག། སྡིག་པའི་ཕྱོགས་ལའང་ཡིད་ཆེས་མེད་པ་ནོག། འཁོར་བའི་ཉེས་དམིགས་དང་ཨ་ནི་ཐར་པའི་ཕན་ཡོན་གཉིས་ལ་ཡིད་ཆེས་སླེབས་ན་སླེབས་མཉམ་དང་ཡིད་ཆེས་མ་སླེབས་ན་མ་སླེབས་མཉམ་ཡིན་ཞུ་ནོག། འོ་དེ་སོང་པ་དོན་དག་པོ་ཨ་ནི་ཆོས་ལ་མོས་པ་ཡོང་ཅེས་སི་གི་དེ་ནི་རྩ་བ་བོ་ང་དང་དེ་ནི་དགེ་མི་དགེ་ཨ་ནི་ལས་ཀྱི་རྣམ་སྨིན་ཀུན་བསམ་དགོས་ས་ནོག། ད་རྣམ་སྨིན་གྱི་སྐོར་ང་དང་དེ་ནི་རྒྱས་ས་རིག་བསམ་དགོས་ཤེས་རག། ཨ་ནི་རྒྱས་ས་རིག་ཤེས་དགོས་ཤེས་རག་བསམ་ན། དེ་ནི་ང་དང་མདོ་མཛངས་བླུན་ཀུན་ཨ་ནི་གཟིགས་དགོས་ས་ནོག། ཅི་ཞུ་ན་མདོ་མཛངས་བླུན་ཞུ་ཅེས་པོའི་ནང་མཛངས་ཞུ་ཅེས་པོ་མཁས་པ་ལ་ཞུ་ནོག། བླུན་ཞུ་ཅེས་པོ་བླུན་པོ་ལ་ཞུ་ནོག། དོན་དག་པོ་དེ་དཔེ་ཆ་བོ་མཁས་པ་ལའང་དགོས་ཤེས་ཡོད། བླུན་པོ་ལའང་དགོས་ཤེས་ཡོད་ཞུ་ནོག། བླུན་པོ་ལ་ཅི་དགོས་ཤེས་ཟེར་ན་ཁོ་ན་སྒྲུང་སོགས་མང་པོ་ཡོད་ནོག་པ། དེ་ནི་སྒྲུང་སོགས་མང་པོ་ཡོད་པ་སང་ཁོ་བླུན་པོ་ལ་ཆོས་སི་དོན་དག་ཁོ་མ་ཤེས་ན་ཁོའི་སྒྲུང་པོ་ཡང་སྙན་པོ་ཚོར་རེ་དེ་ཀློག་སྙིང་འདོད་ཅེས་དེ་ཉན་སྙིང་འདོད་མཁན་ཅིག་ཡོང་། མཁས་པ་ལ་དེ་ནི་སྒྲུང་གཅིག་པོ་མེན་པ་དེ་ཡོང་ཅེས་པོ་སྐྱེ་བ་སྔོན་མ་ཁོའི་ལས་ཨི་ཟུག་ཞིག་བསགས་སེ་འབྲས་བུ་ཨི་ཟུག་ཞིག་མྱོང་སེ་ནོག། རྣམ་སྨིན་ཨི་ཟུག་ཞིག་མྱོང་སེ་ནོག་ཟེར་མཁན་ནི་དེ་ནི་ལས་འབྲས་སི་རྣམ་གཞག་ཀུན་སྟོན་ཡོད་པ་སང་དེ་ག་ནི་ལས་འབྲས་ལ་ཡིད་ཆེས་སྐྱེ་ཅེས་དང་ཨ་ནི་དགེ་མི་དགེ་ལས་ཀྱི་དེ་ནི་རྣམ་སྨིན་ལ་ཡིད་ཆེས་སྐྱེ་ཅེས་ལ་དེ་ནི་ཕན་ཐོགས་ཡོད་ཞུ་ནོག། འོ་དེ་སྐྱོད་པ་ད་དེ་རིང་དེ་ནི་ཨི་ག་འོ་མཚམས་བོར་རེ་དེ་ནི་ཐོ་རས་ཡང་དེ་ནི་ཚོ་ལ་ང་དང་ག་རི་རྒྱ་དེ་ག་དེ་ནི་མཇལ་ཅེས་སི་ཀོ་ཤིཤ་ཞུ་ཡིན། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ། དགེ་བ་འདི་དག་ཐམས་ཅད་ཀྱིས། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། ཡ་ཇུ་ལེ། ཡ་ཇུ་ལེ། ཕྱག་འཚལ་ཇུ་ལེ།